ଆମର୍ ଗାଁ ବୁଲେଇ ନେମି ତତେ, ଆମର୍ ଗାଁ ବୁଲେଇ ନେମି ତତେ, ଗରମା ହେଉଛେ ସତେ। ଆମର୍ ଗାଁ ବୁଲେଇ ନେମି ତତେ, ଗରମା ହେଉଛେ ସତେ। ଆମର୍ ଗାଁ ବୁଲେଇ ନେମି ତତେ, ଗରମା ହେଉଛେ। ଆବୋ, ହଁ। ଇଟା ନୂଆ ନୂଆ ଡ୍ୟାନ୍ସ ହେବା। ନୂଆ ନୂଆ ଡ୍ୟାନ୍ସ। ଆରେ, ହେମକୁ ଏନ୍ତା ଡ୍ୟାନ୍ସ କରେ ବୋଲ। ହଁ। ଏନ୍ତା କରବେ ଦେଖମା। ଆଗରେ ତୁଇ ଦେବ। ହଁ। ଆଗରେ ଆମେ ଦଉଁ। ହଁ, ଆମେ ଏନ୍ତା ଡ୍ୟାନ୍ସ କଲେ ନେବେ, ପୁରା କରବ। ବୋଲୋ। ଆମର୍ ଗାଁ ବୁଲେଇ ନେମି ତତେ। ହଁ, କେନ୍ତା ସିନେ ହେବା? ହଁ। ଆମର୍ ଗାଁ ବୁଲେଇ ନେମି ତତେ। ଆମରଟା ଦେଖ, ଏ ଫୁଲ କର। ବଢ଼ିଆ ସୁନ୍ଦର ଗୁରୁ ଆଉ ହେଲୁ ତୁଇ। ହଁ, ଗୁରୁ ବୋଲସି। ପାରି ହେବା। ତାର ବୁଆ, ତାର ବୁଆ, ତାର ବୁଆ ଆଉ। ହଁ, ମତେ କେତେ ବରଷ ହଉଛେ କହ ତ? କେତେ ବରଷ ହଉଛେ ତତେ? ଆରେ ମତେ, ହଁ। ଇଂଲିଶ କନି, 1, ହଁ। 3, ହଁ। 0। ହଁ। 130। ବୋଲେ ଗୁଟେ ଶୂନ କାଟି ନିଅ ଗାଇକେ, ବୋଲେ କେତେ ହେଲା? 13। 13। ହେଲୋ, ଆର୍ ଗୁଟେ ଶୂନ। ନାଇଁ, 130 ହଉଥିଲା, ଗାଁ 13 ହେଲା, ନାଇଁ? ହଁ, ଗାଁ 13 ହେଲା। ହେଇ! କେନ୍ ହେଲା? ଅଦା ଲେସୁନ। ଅଦା ଲେସୁନ। ଅଦା ଲେସୁନ। ଅଦା ଲେସୁନ। କଞ୍ଚା ମିର୍ଚା। କଞ୍ଚା ମିର୍ଚା। କଞ୍ଚା ମିର୍ଚା। କଞ୍ଚା ମିର୍ଚା। ଲାଲ ଗଲ ଗଲ ପାତଲ ଘଟା ଦେଶୀଟା। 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 ନୁନ୍ ଟିକେ ଦେଇ ଚିଟକି ନେତା। ନୁନ୍ ଟିକେ ଦେଇକରି ଚିଟକି ନେତା। ନୁନ୍ ଟିକେ ଦେଇ ଚିଟକି ନେତା। ନୁନ୍ ଟିକେ ଦେଇ ଚିଟକି ନେତା। ଚଟନି ପତର ପଝି ନେତା। ଚଟନି ପତର ପଝି ନେତା। ଚଟନି ପତର ପଝି ନେତା। ଚଟନି ପତର ପଝି ନେତା। କେନ୍ତା ହେତା? କେନ୍ତା ହେତା? କେନ୍ତା ହେତା? କେନ୍ତା ହେତା? ବାସି ଭାତ ଖୁରି ଖୁରି କରି, ବାସି ଭାତ ଖୁରି ଖୁରି କରି, ବାସି ଭାତ ଖୁରି ଖୁରି କରି, ଚାଟି ଚାଟି ଖା ରେ ପୁତା, ଚାଟି ଚାଟି ଖା। ହଁ। ହେଇ ବସ, ରହ ବସ। ଖାଇବୁ। ମୁଇଁ ରହ, ମୁଇଁ ଟିକେ ଆଛେ କମ୍ ଖାଇପାରେ। କାଁ ହେଲା ଯିବ? କେନ୍ ହେଲେ ମୁଇଁ ଗୁଡୁ କୁବଜା ବଜେଇ ନେଲି ନ। ହଁ। କାକରା କଲା କେ ମରମରା ଆମର ଗାନ ବୋଲେ ଏଟା ଟିକେ ଫୁଲା ପଡିଛେ। ହୁସିଆର ହବ ତୁଇ। ଟିକେ ଫୁଲା ପଡୁଛେ। ତୁଇ ଠଗ ହେଇଯାଉଛେ, ଫୁଲା ପଡୁଛେ। ଏ, ଦେଖବୁ କାଁ? ଜୀବନ ପଛେ ପଲେଇ ଯିବା। ହଁ। ଯୁଦ୍ଧ କ୍ଷେତ୍ରରେ ଯିବ, ଡରବୁ? ନାଇଁ ଡରେ। ବଡ଼ା ଥୁତା ହେଇଛେ ବୋଲେ ଲୋକ ହଁ ବୋଲବେ କାଁ? ମାରନ୍ ତୋତେ।